Audio Jungle. Audio Jungle. Video न फिर से निमे അദ്ദേഹത്തെ കൊത്തി ಬರ್ಚಿಕೆ तो ಇಂತಿ ವಿಡಿಯೋ ಅಯಾಬ ಸಬರ್ ಪೆಲ್ಲೇನಂದ್ರನು ಏಡು ಚಲ್ಲರಿಕೋ ಮಲೆ अपने से जे मेलांते आटेंते भोजेंते ಬಂದೆ ಕವಿಪೆದೇಡು अपना ಆಡಮಲೆ ರೋಯ್ನೆರಾದು ಮೆಸೋರ್ ಏಡು ಜಾಗು ಬಿತ್ತೆರೊದ್ದೆರಾನ್ ಲೋಯ್ನೆರ್ ಅಂತೇಡೇಡು ಮೆನ್ನೆರ್ अपने ಬಂದೆಕೆ ಹೋಯ್ನೋ ಅಡಮಲೆ ರೇಡೇಡು ಮೆನ್ನೊಲ್ಲಾರ್ ಅಯ್ಯಬ್ಬ ಸೊಬೆರೆನ್ ಟುಂಡೆ ತಾನ್ ಲೋಯಿ ತಂದೆ ಗುಟ್ಟೆ ಕಳಿನೆರ್ ತಾಮೊಯ್ ತಾಮುಗುಲೈಲೆರ್ಕೆ ಏನನ್ನ ಏಡು ಪೆಲ್ಲಿನೊಂದ್ರೆ ಮಲ್ಲೆ ಉಗುಲೈನೆರ್ಕೊ ಅದಿನಾರ್ ನಾಮ್ ಜೆ ಬಂದಕ್ಕೆ ತೊಯ್ಯಿತ್ ತಮ್ಕಿ ಉಗ್ಲಿನೋ ನನ್ನೆರ್ಕೊ ತಾಮೊಯ್ನೆರ ಅದನ್ನು ನಾಮ್ ಮಣ್ಮಲ್ಕೆ ನಾಮ್ ಒಯ್ಯಿತದಿನ್ ಅಡಮಲೆರ್ ಮಣ್ಮಲ್ಲಾರ್ ಇಕ್ಕು ಸಹಿಕೋ ಇಕ್ಕು ಇಕ್ಕು ನಮ್ಕಿದಿ ಉಗ್ಲಿನೋ ಬೆಟ್ಟರಿದದಿನ್ ಉಗ್ಲಿನ್ ಬೆಹ್ತರ್ ಕೇರ್ नीम कमेंट इंदुर ननेर इंती वीडियो नो पूरा नमकी समाज की बारे में सावडी अया बासा बरें पोसियतलाज की नाम बंदे कतोइत अंते बंद बंदे के होइनो नमकी अया बासा बेर मणमलार ताम ಏಡು ಹೊಂದ್ರಲೋ ಏಡು ಡೋಕ್ಲೆ ತಾನ್ಲೆ ಅಂತೆ ಆಪತಿ ಗೋಗಿ ಸುಗುರಿ ಜಗಡ ದುಟ್ಟಾರಿ ಇಕ್ಲೆಕೊ ಪೆಲ್ಲೆನಂದ್ರನೋ ಡೋಕ್ತರ್ಲೆರೈ ಆನ್ಲೆ ಜಗಡ ದುಟ್ಟಾರಿ ತೇಹೋ ತಮಕ್ ಸೊಬೆರ್ ತಂಗೆ ಬೆದ್ಕೆರ್ ಒಂದ್ರಲೇರ್ ಕಮಲೆ ಏಡು ಪೆಲ್ಲಿನ್ ಒಂದ್ರಲೇರ್ ಏಡೇಡು ಮೆಲ್ಲಿದ ಒಂದ್ರ ಏಡೇಡು ಮೆನ್ನೊಗ್ಟೆ ರೋಕ್ ರೋಕ್ ಮೆನ್ನೇರ್ ಅಯಾಬ ಸೊಬೆರಂದ್ರನೇರ ಪೆಲ್ಲಿದ ಪೆಲ್ಲೊಂದ್ರನೋ ಟುಂಡ್ಕೆರೊಂದ್ರನೋ ಮುಡ್ಸೆ ಡೋಕ್ತರು ರೋಕ ರೋಕ್ ರೋಕ್ ಮೆನಿ ಟುಂಡ್ಕೆರ್ ಜಾಂದ್ರ ಕೆರ್ ಅದು ನೀಮಿ ಡೋಕ್ತರ ಅನ್ನೇರ್ ಕಬಿ ಕಡೀನೆರಂತೆ ನೀನಿ ಪೆಲ್ಲೊಂದ್ರಕ್ಕೆ ಹೆಂಗೇನು ನಮ್ಮೆ ಕಲ್ಲಗನೆ ಅನ್ನೇರ್ ಅದು ಚಲ್ತೆ ಗೊಟ್ಟೆದಿ ಅಡ್ಡಮಲ್ಲೆತ್ ನಾಮು ಜಗಡಾನಿ ಡೋಕ್ನಾಂದಿತ್ತು ನೇ ಗುಟ್ಟೆ ಇಂದಕ್ಕೆ ಮೆಂಜಾತಾನು ಅಯಾ ಬಸಬೆರ್ ಬಹಾನೋ ಸಿಕ್ಕರ್ ಕೆರಕ್ಕು ಇನ್ನ ಲೇಲ್ತಿ ಪೆಲ್ಲೇರ್ ಇನ್ನ ಹೋಯರ್ ಲೇಲೆ ಕಾಡಗರೇರ್ ಅಗ್ವತಿ ಪೆಲ್ಲೇರ್ ಒಂದು ಬರ್ಚರಾರು ಅಯಾ ಬಸಬೆರ್ ಏನೋನ್ ಡೊಕಿಯರ ಲೆಕ್ಕೋ ಡೊಕಿಯರ್ ಏಡುಹಿ ಜಾಗು ಚಿಚಾರ್ ಅಮ್ಮೆ ಚಿಚಾರ್ ಅನ್ನೆಕೆತ್ತೋ ನುರ್ಗೆ ನುರ್ಗೆ ಚಿಯರ್ ಈ ಬುಡ ಆ ಬುಡ ಆ ಬುಡ ಈ ಬುಡಿ ಆನ್ಲೆ ಕಾವೇರ್ ಆ ಪಚ್ಚೋ ಈ ಪಚ್ಚೋ ಆನ್ಲೆ ಕಾವೇರ್ ದುನಿಯಾನೋ ಬೆಹ್ನೇರ್ ದೂರೆ ಒರ್ತು ಒರ್ತು ಅಡ್ಡನೋ ಬೆಹೇರಿ ನೇ ಮಲ್ಲದಾನೊತ್ತು ಬಾತೆ ಮಲ್ಲ ನೇ ಗುಟ್ಟೆ ನಿಮ್ಮ ಸಮಸ್ಯೆ ಬೇಹೇನಿ ದೂರೆ ಗೊಟ್ಟಾಟ ನಿ ಬೇಯಿ పెళ్ళి మెన్నో ముడిసే మెన్నో ತಂಬಾಕು ಮೆನ್ನೋ ತೇವ್ ಮೆನ್ನೋ ಇಕ್ಲೆಕೋ ಟಿಕ್ಲು ಜಾಗುಕಿ ಬಾರೇನೋ ಎಕ್ಲ ಕಾಳವರತಿ ಕೆರೆ ಮೆನ್ನತಿ ಎಕ್ದಮ್ ಫಾಸ್ಟರ್ ನಮ್ಮ ನಮ್ಮಲ್ಲಿ ರಘುವತ್ ರೊತಿಲಜ್ಕಿ ಮಕ್ಕರ್ ಡೋಕ್ನೇರ್ ಅಗವ ಕಾಡ್ ಕಾಡರ್ಕೆ ಡೊಕ್ಕೆರುಗ್ಟೆ ಬಾಂದನ್ ಜಾಗುಲ ಪಿಯರ್ ಅನ್ನಕ್ಕೆ ತೋ ಎಕ್ಲೆಕಲಲ್ಲ ಪತಿಯ ನಗುವ ಮೆನ್ನೆ ಒಯ್ನೆ ರಾ ದಿನೆ ಹಿ ನನ್ ದಿನೆ ಕಾಡರ್ಕೆರ್ ಡೆಕ್ಚಿ ಪತ್ಲಿ ಗೊಟ್ಟೆನಿ ಬಿತ್ತೊತಿಯ ನೊರಿಯಾರ್ಕೆ ಡೋಕ್ನೇರ್ ಅಡ್ಡನಿ ತೆಂಗರ್ನಕ್ನೇರ್ ಇನ್ನಲ್ಲೆಲ್ಲ ಆನ್ಲೈನ್ ಜಮಾನ ಅಂತೆ ಗೊಟ್ಟೆರೆ ವರ್ನಕ್ ಲೇಕ್ ನನ್ನೆ ಅಂತೆ ಅಕವಕ ಕಾಡಕೊರತಿ ಕುರುಮುಟ್ಟು ಮೆನ್ನೇರ್ ಅಂತ ಕೋಕು ಅಯಾಬಾಸ ಬೆರೆ ಟುಂಡೋಲಾರ್ ತಮಕಿ ಉಡುಲೇರ್ ತಿತ್ತಲೇರ ಇಂಜಂಟಿಕ ನೈನೇರ್ ಕವರೊನ್ ಜಾಗು ಚಿಯೋತ್ ಪಾರಿಯೋಲಾರ್ ನಮ್ಮಲ್ಲೇರ್ ಅಪ್ಪನ ಅಯ್ಯ ಅಬ್ಬಾಸ ಬರೆ ಪೋಸ್ಚರ ಮುಡ್ಸೇರ್ ಮುಡ್ಸು ಮಕ್ಕಂಗುಟ್ಟೆ ರೋಡೋಲಾರ್ ಪಚ್ಚೆ ಮಿಂಜಕ್ಕೆ ರಾವರ್ ಆಗುವ ದಂಗಡಿಯ ಮಿಂಜಾರ್ ಬಟ್ಟಿಗೆ ಮಿಂಜಾರ್ ಬಡ್ಚಿಕೆರಂತೆ ನುನ್ನ ಕೆದಿನ ಸುಕೆ ನೊಕ್ತಿರ್ಲೇನೆ ಬಟ್ ಇಂದ್ರ ಮೆಮೆನ್ ಡೋಕ್ತುರಿಯ ಸುಕೆನ್ ಅಂತ ಅನ್ನಕ್ಕೆ ಆಸ ಬೇರೆ ಕಾಕಲೇಸನ ಎಡುಮಲ್ಲ ಏಡು ಡೋಕ್ ನೊಕ್ ನೊಸೆ ನಮೆ ಸುಕ್ಕೆ ಪಡಾರೆ ನಿಕೋ ಮಲಿಕ್ಲೆಕೋ ಮೆನೆ ನಿಕೋ ಅಗರ್ ನಿಮೆ ಈ ವಿಡಿಯೋ ಏಡು ಮಿಂಜ ತಾನು ಲೈಕ್ ನನ್ಕು ಶೇರ್ ನನ್ಕು ಅಗರ್ ಏಡು ಮಲ್ಲ ತಾನು ಪೀರ್ಸೆ ದುಬಾರಾ ಬನಾತರೇನ್ ಕಮೆಂಟನ್ನು ತೈಕು ಏಡು ಮೆಲ್ಲ ವಿಡಿಯೋ ದನ್ಕೆರ್ ಡಾಡೋನ್ ಲೈಕ್ ನನ್ಕುರಂತೆ ಇಂದ್ರೆ ಗುಟ್ಟೆ ಕುರುಕೆರ್ ತೈಕು ಅಂತೆ ನಾಗ ನಿಕ್ಲೆಕೋ ವಿಡಿಯೋ ಬನ್ನರಿಯಕೋ ಏಡು ಬನ್ನರಿಯಕೋ ಜಾವ ಬನ್ನರಿಯ ಏಡು.